ဒီနေ့ဥစ္စာမှာတော့ဆရာတော်ဥစ္စာအိတာဖြစ်ပါတယ်တိတိကဘုရားတက္ကသိုလ်ရဲ့ကောလိပ်ပဲကောလိပ်ဟုတ်တိတိကဘုရားကောလိပ်ရဲ့အထက်ဆရာတော်တူဖြစ်ပြီးတော့ဆက်လက်ပြီးဆရာတော်ကမိတ်ဆက်သွားပါလိမ့်မယ်မမေဆွေဆရာတော်ရှင်သူမြတ်တို့အားလုံးအတွက်အချိုးများမဲ့ကျောင်းဆရာတော်များစီမံခန့်မှုခံရမှုဆိုင်ရာကျန်ရင်လိမ္မာမှုတင်နန်းဒီစာအုပ်လေးကကုန်ကြစိတ်ကတော့3000ရှိပါတယ်ဒါလေးကိုတော့ဥတီတရဏဟုတ်ပါနော်ဥတီလောကအဲပတိယံတော့လှူပါမယ်လို့အလုံးတော်တန်ဃာရီကိုစားဆရာတော်လေးကလှူလိုက်တာဖြစ်ပါတယ်ဒါကြောင့်ဒီတင်နန်းအတွင်းမှာအချိန်ကလည်းရက်20ပဲရတော့ရရှိတဲ့အချိန်နဲ့ကနေပြီးတော့အတဏ္ဍိုင်ဆုံးအများအတွက်လည်းအကျိုးများအောင်ဆရာတော်တန်ခေါ်ရေးအတွက်အသိလေတိုးအောင်ဘုရားဘုရားကိုယ်တာနာစောင့်ရှောက်ရေးအဖွဲ့ဓမ္မကျင်းမဟုတ်ပဒနာဓမ္မကိရသင်္ဏန်းနဲ့တာနာပြုသင်္ဏန်းအတွက်အထုလိုအပ်တဲ့အတွက်ဆရာတော်ကိုပတိယံတော်ပင့်ဆောင်ထားတာဖြစ်ပါတယ်ဒါကိုလည်းအားလုံးနားဆင်ပြီးတော့အများမြင်ပြီးတော့တရားရှင်ကိုဖူးမြင်ရလို့တာနာကိုဘယ်လိုအောင်မြင်ဆောင်ရွက်ရမလဲဆိုတာကိုတင်ပြပေးလို့ရင်းဖြစ်ပါတယ်အားလုံးဆက်လက်တင် जा ပို့ချခြင်းနဲ့နိုင်ယူမှတ်သားခြင်းတို့ကိုဆက်လက်ဆောင်ရွက်နိုင်ပါပြီခြေခံစီမံခန့်ခွဲရေးနဲ့နော်ရုံးကောင်ကရုံးမှာမှဒီဖုံးတော်ကြီးကြောင်းနော်ဖုံးတော်ကြီးကြောင်းနေရင်ရုံးပိုင်းဆိုင်ရာလုပ်ငန်းအတွက်နော်ရက်သူတင်တာဟောတင်တာပတ်စုမာတိကမှာပြရတဲ့အတိုင်းနမတိကတော့အခြေခံစီမံခန့်ခွဲရေးသဘောတဘာဝနော်နောက်ကအင်္ဂလိပ်ကို POLCတို့ကောက်ယူပြီလားအဲ့ဒါနောက်မှရှင်းတာပါပါပဲเนาะဘောဘူဝါရအချိန်ကဘူဝါရတန်မြတ်တဲ့စီမံခန့်ခွဲမှုအစစ်အစစ်ဟောအဲ့ဒါဟောပထမနေ့ဆိုမှာဒီလိုဘူဝါရကိုပထမအချိန်နေနေတယ်သင်သွားပြီးလိုက်ပါတယ်เนาะကျန်လာနောက်ဒုတိယအချိန်ကိုဆက်သွားအဲ့တော့ဒီဘက်ဒီသင်ရိုးကိုမိတ်ဆက်ရရင်ဒီနိုင်ငံတော်မှာလည်းသူတွေအုတ်ချိုရေးဦးစီးဌာနရဲ့တင်တန်းကြောင်းဆိုရှိတယ်ဗျာအဲ့ဒီတင်တန်းကြောင်းမှာဒီတင်လို့ညှပ်ထမ်းပြီးတော့သူတွေအုတ်ချိုရေးဦးစီးဌာနဦးစီးမှုတွေဝေထုတ်ပေးနော်ဟောဒါလိုက်ဒီလုံးရဲ့အုတ်ချိုရေးတန်မြတ်တဲ့ဘတ်ဖို့အတွက်ပေါ့ဟိုကတင်တန်းကြောင်းဖွင့်ထားပြီးတော့ဒီနောက်မြင်နေတဲ့ဒီတင်တန်းတင်ရိုးညှပ်ထမ်းဒီတင်ရိုးတွေကိုပြောလို့2016ကတော့သာတင်ရဲ့နော်တင်ရတော့အဲ့ဒီတင်နဲ့တင်ရိုးမာတိကာလေးပုံစုပြီးတော့ဒီအရပြန်ခန်းဆောင်သဘောမျိုးနဲ့ဒီအရဒီဘလိုမှာဖို့ဆမစ္စတာမှာ additional subject တွေလာပြန်ခန်းပြီးဒီလိုပေါ်လေးတင်ပြီးတော့တင်ပြီးနေတော့အခုဒီလိုလဲပြောတော့အခုမိတ်ဆက်တိုင်အတိုင်းပါလေဟောကျောင်းတိုင်းဆရာတော်များအတွေ့ကျွမ်းကျင်တိမ်မာရေးဆိုလို့ခုဒီ channel ကြီးရရုံးလုံငန်းသဘောသဘာဝလေးတွေနာလေတော့ဆိုပြီးတော့ဟောဒီရက်တို့ရဲ့အတွက်ခုနပြောလို့သူနေ့လိုက်ပုံပဲနေပေါ့နော်အချိန်လိုက်ပြောလို့ပြီးတော့ဒါအိုးချိန်လောက်ယူပြီးသင်ရတဲ့ဘဝမျိုးရှိတာနော်သူ့တိုင်းဆိုသူကတော့နေ့နဲ့ပြတ်တော့နော်ဒါတော့ပထမဆုံးစာမျက်နှာကသူကတပည့်တို့ပေါင်းထည့်တာပါဗျာန
situation is present. Let's see, this is what I see. Any Samyana, Samyana, don't need to do a pig. Do Saladin, Samaga. Any Samyana, no, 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 อ่อกันตัดกูอยู่เว้ยกูยอมไม่ได้นะอะเปญกูไม่ยอมเสียได้ตื่นอยู่เนาะอะเราดีตะเกือบรู้ละตื่นเนี่ยเสียอยู่ขึ้นมาเนาะกูอ่ะเตชาดีเนี่ยป้องญากว่ากูอ่ะเลยตื่นละได้อึดโจกินเนี่ยเสียอยู่สู้ชีพี่แล้วตาตื่นเลยกูคิดว่าไม่ใช่ชาหรอกเนาะกูไม่รู้ตื่นมาไปได้เสียอยู่อ่ะ 2 เนาะอะพอว่าเราอังกฤษอยู่ป่ะเนี่ยอังกฤษอยู่ชื่อกันชื่อจ๋าเนี่ยเนาะ conception of organization management and administration ออกกันเนี่ยมาดูได้ใหญ่กว่าอาจารย์เยอะเลยอ่ะอพอดีอ่ะเนาะอพอ organization ตัวอังกฤษสารลงมาเนาะอสีมันคันก็ว่าเนาะ management ตัวสักลงมาเนี่ยเนาะ administration ก็เนาะตะโบอ๋อสีมันอุชุบสุดเนี่ยอังกฤษสารลงมาเนี่ย conception ก็เนาะตะโบตะบาวะสุดเนี่ย เนาะอะไรที่ก้าวเส้นกูจะเข้าเปลี่ยนตัวจากเลยนะเพราะว่าที่อ่ะออร์แกไนเซชันแบบเนี้ยเนาะที่มันกันควบคู่อ่ะแมเนจเมนต์แบบเนี้ยที่มันอุปโภคกูอ่ะแอดมินิสเทรชั่นแบบเนี้ยตัวตัวบาวะก็คอนเซชั่นเนาะเราดูว่าออร์แกไนเซชันได้เปลี่ยนกูออกมาเฉยๆเป็นเฉยๆเปลี่ยนพ้นพ้นเนาะเดี๋ยวเราดูอะไรใดๆขั้นนี้ว่าอันนี้เป็นจุดเดียว ไล่มาแค่ก็เรียกว่าดิเวสตาเนี่ยน่ะเราเรียกว่าเปลี่ยนแปลงไล่ไปเนาะนั่นไล่ได้แต่ก็อย่าลืมด้วยเนี่ยอีเซียลืมด้วยอันนี้เดี๋ยวมาตู้เนี่ยยีราได้สาเนี่ยอธิบดีจริงชมอยู่ป่ะเนาะออร์แกไนเซชั่นตัวที่เข้ามาอพอเอซีตัวสาเนี่ยที่ไหนเนาะอะไรกูน่ะยีราได้สาแล้วอาชีพนี้โลยินลิไม่ชมอยู่เนาะช่วยเราเนี่ยเออเออเออออร์แกไนเซชั่นตัวยีมันเนี่ยยีเวจักกู เว้นแต่จะอยู่ที่สิ่งนั้นเว้นที่นั้นที่เป็นอย่างนั้นการเว้นคำพูดอย่างการเว้นอยู่อย่างลบไปเว้นลงนั้นเนี่ยเป็นอย่างนั้นที่ถ้ามาทำอะไรเช่นเว้นป้องยอมเอาเนี่ยเอาลงนั้นกันอะไรข้อเว้นสองเรื่องก็สู้อพยพที่เดียวก็ออร์แกไนเซชันคนเนาะอะไรที่ชกกันดีละรวยอ่ะเราคุณอาศัยอยู่ในเรื่องนี้เนี่ยยังสิ่งที่มันไม่ใช่มุสาลีท่านเลยหรอกอ่ะอะไรจะมาดูดีไปกูเนี่ยเชี่ยวกูเสียเลยเนี่ยกูเชี่ยวเนาะอะไรส่วนเอง organization อะไรแบบนี้ว่าพอวุ้นสาวเดียร์จะยังไม่ได้ผ่านอาชีพนี้เนาะนายเล่นงานแค่เราออกกับorganizationปัจจัยอะไรอ่ะเพราะว่าorganizationสเปชชั่นส่วนอ่ะควรจะได้เป็นผู้ดูแลเดียร์เนาะไอ้มาตัวนี่เชื่อเนี่ยดูลงงานมาสตาร์ทแล้วควรจะดูยิ่งส่วนใหญ่นี่เชื่อลงงานส่วนลงงานกันอะไรดูเชื่อส่วนใหญ่ดูเต็มเส้นใจยิ่งสวยอ่ะดูจุ๊บ เราหัวมาตัวบาดเจ็บเลยสิบอ่ะเนื้อตัวเนาะแต่เนี่ยเดี๋ยวเราไปทำงานเนี่ยเดี๋ยวอีกสั่งงานเนี่ยเดี๋ยวเอาสั่งงานนี่ก็ผูกเด็กอันนี้เราอยู่เส้นทางเราอ่ะออร์แกไนเซชันเป็นอะไรครับออร์แกไนเซชันสวยชาติสุดที่ต้องการเนาะเราดีมาเลยกู โอ้โหเราคนยังจ้องเนี่ยเลยว่าสิมันเองไม่ใช่หรอฮัลโหลที่เนี่ยเป็นบาลลูนเนี่ยเนาะนั่นเนี่ยเป็นบาลลูนเลยฮัลโหลไม่ใช่ผู้ส่วนเราช่วยเต็มเลยเนาะเพื่อนในใจเนี่ยมีดอกเดียวเนาะแต่เนี่ยเป็นเราอาชีพเต็มเนี่ยนั่นเนี่ยเป็นตรงนี้เป็นอาชีพเต็มเนี่ยงานนี้เราช่วยเลยอาชีพเต็มเนาะเราออร์แกไนเซชันเป็นอะไรออร์แกไนเซชันสวยชาติสุดโต๊ะเนาะเราที่เราเนี่ยจ้องใครอะตาบ้องเนี่ยที่เป็นคนเอาสุดท้ายไม่จ้องเราเองเจ็บด
ောက်ရပြီကစီမံကိန်းဆွဲပြီးသူပြုလုပ်လို့တော့ပြီးခဲ့တဲ့ဒီတင်းညာလေးလပိုင်းနဲ့ဒီလေးလနဲ့ငါးလဇီးလူခွဲနဲ့ထမ်းမိန်ကြောင်နှစ်ရွာကြီးရွာချင်းဆက်သွယ်မဲ့ဒီလားလမ်းဖြစ်အောင်ပြီးတော့အဲ့တော့ကြံခဲ့တဲ့၃နှစ်လောက်ခရဒီရောက်ဖြစ်အောင်ဒီကြီးရွာပြုလို့ပြောတာအဲ့မဲ့လက်သမားတွေကလမ်းဆိုတာနဲ့သူတို့လက်ခွက်တက်မှာရေမြောင်းကြီးဖြစ်သွားမယ်လက်ခွက်ပြတ်သွားမယ်အဲ့ဒါကိုကြောက်
เอาเราจ้องนี่เราน้ำไม่ผิดหรอกอีเนี่ยตะพี่รอเลยโดนเสียเสียเอาขอไปแล้วอีกระสินอจีซาမျိုးอีเลยโดนสักกะเยจี้ดิโหเลยพ้นอ่ะเยจี้ดิหนี้ไปแล้วสู้ไปแล้วกระสินนี่อจีปอไปไล่เอาล้างจองยาเลยกระสินอจีปอกระสินอจีปอมาล้างปอช่องลงยาเลยสังเกตวอลงยาเลยสะเบ็งนี่ลงยาเอ้ไอ้นี่ทําไม่ผิดหรอกไอ้ก็มาตัวตะโบปอกนี่ไอ้ล้างไปเอาอีเว้ตะชั้นตะพี่เราก็ช้องนี่คันนี่ตะราเนี่ยสะเบ็งนี่ผิดดาไอ้ช้องตะชั้นอ่
เนี่ยดูนี่สิผมโยนหลังตาตามดูเลยแล้วเจ้าเนี่ยที่ตัวรถบรรทุกสิเดียตั้งแต่เนี่ยกูเข้าลงในเลยเนาะอะไรคำพังดอกที่จะเนี่ยส่วนสิมันเงี้ยเราพีเต็มเลยแล้วพี่ส่วนแล้วเนี่ยกูไหมกูเองแล้วเนี่ยจะเนี่ยเนี่ยสั่งเนาะแล้วเนี่ยกูพี่ลูกเราพีไหนไอ้ลูกพี่เลี้ยงผมเนี่ยว่าอะไรตัวที่เดียร์เลี้ยงผมเนี่ยพวกเนาะแล้วจะพี่เราพงศ์เราจีเดียร์อันนี้จะก็ไอ้ดู ยี่สิบรูปมาเส้นน้ำมีเดียวเพราะตะการมาดีกูตะการดีสู้แม่พวกเราไหมเส้นน้ำมีแต่พี่เราว่ากูเส้นน้ำมาตัวสู้แม่เนี่ยทักกาโปลาระทบายแต่พี่เราว่าตัวเดียร์ที่เราก็ยังทานได้สูบเพียบด้านในอ่ะทบายแล้วชีดามีส่วนตัวเราเจ้าละเด็กขาดใจที่เราที่เนี่ยมาที่เราเลี้ยงเสี่ยงลงไปที่แบบเออแต่พี่เราว่าเลี้ยงเสี่ยงลงไปสูบไอ้กูน่าเลี้ยงท้องสักกะตัวที่จะจูดิโอตั้งแต่ยังน้องดอง กูแทบมากาเลยอารมณ์ไม่ชีพดีแล้วพี่ยอมทำไมแม่เส้นเส้นบอกดีดีสิมาไงอ่ะดีลงนี่สิช่วยเราละลูกค้าอะไรเนี่ยกันจะบอกดีแล้วดีเลยดีลูกมือยากดีแล้วเสียบไว้ไอ้ลูกจะวอมอยู่เลยของสิ่งเลี้ยงยากเลยเนาะพอจะแทบจะบอกพี่มีย้อมอยู่พวกก็แทบจะแจ้งเลยไอ้ลูกเชียงพนักงานเราโยมาเลยไอ้ลูกอยู่เลยเจียนยาไล่เลยขาดเลยจะแจ้งจะได้หลักฐานลงน้ำเสียเสียลูกพ่อเลยจะได้ดีกว่าเราหมดขนาดชาร์จมาหน้าไล่ เนาะนั่นแหละที่เรามาแก่ดูเช่นดูโบราณนั่นแหละเส้นลมไอ้ลมอยู่ดิไอ้คุณน่ะที่ทนได้มองไปเลยดูว่าเลยโอ้ลูกเบี้ยตัวเลยลูกเบี้ยเปล่าไอ้กบุญเลยแบบเช็ดไว้เนาะแล้วโอ้เดี๋ยวพี่เราดูว่าโอ้ประกาศลูกมาโมโหเป็นไงโอ้ประกาศเช่นไหนเนี่ยตายด่าเลยก็ช้าอยู่ดีเดี๋ยวพอดีเดี๋ยวพอสิ่งเราตัวเดียวที่เราชี้เดี๋ยวสุดาลีเป็นอะไรชี้ด่าเป็นไงเนาะอะไรอะไรออกแรงดีเช่นเป็นอะไรออกแรงดีเนี่ยช่วยชาว เนาะอะไรอะไรออกแรงดีเช่นเป็นอะไรออกแรงดีเนี่ยช่วยชาวเนาะอะไรดีเดี๋ยวเรียนคุณมาอะไรเดี๋ยวเรียนยาดูสู้หรอกเนาะไอ้เราผู้ประกาศแมเนจเมนต์ตัวเดียวกันที่ไหนอะไรคุณน่าจะพี่เราเรียนว่า BOLC เนี่ยชี้ก็ที่มาโปรลาดีเจาะเนาะ BOLC ที่มาที่เราเรียกว่าแมเนจเมนต์เนาะอันนี้แบบพูดสูงเองพอเรียนที่คุยกับที่ด้านสิ่งต่างๆของคุณอันนี้ก็ตามไม่ได้ตามในตรงนั้นสิไอ้เราพี่ยาบาลเลยนะพลังงาน สี่เส้นเพื่อนเนาะออกงานยี่เส้นอ่ะสี่เส้นท้ายเที่ยวเพื่อนเพื่อนเนาะกองบัญชีในบ้านยาดีพวกอะไรที่ยี่ดีเนี่ยไอ้เพื่อนที่อ่ะผู้ส่งเนี่ยอยู่ในตัวเลยผู้ส่งบุญดีอยู่ในเจ้าชีเดียร์ไหนผู้ส่งบุญดีที่คนพวกนี้ไอ้ผู้ส่งต้องอยู่ในหัวมาอ่ะเพราะว่าในเอาที่เส้นเส้นเนาะเที่ยงยี่ก่อนเนาะเที่ยงยาดาวเที่ยงชงก่อนเราPOLCสูงนี้ไปดูกันเลยไอ้เราคุณน่าจะเลย ยูเอลซีโบยูโรยังจะเข้ายอมจ่ายเลยอ่ะยี่ยังที่สูงจริงเนาะปีพลังงานสี่เส้นสวยไหมโอออกงานเดชเชนพอยซี่พอยไหมเอลดีเดนกองทองทองเยอะเยอะไหมผู้สองพี่เนาะตัวละสองเยอะเยอะไหมคนโพลเนี่ยดีลงงานโบเทิงจองบอมไหมอีกอ่ะเนาะลงงานเอาป้องยาวเอาเหนียวเทิงจองบอมไหมเนาะ เราสัตว์ใจเราคุณน่าจะเรียนรู้ที่สี่เส้นของเนาะพลังงานตัวเองมีชาติแล้วเนี่ยองค์ในเรื่องส่วนจากเราองค์ในเรื่องเป็นแบบเนาะเราพลังงานตัวใหม่เนาะเราคุณน่าจะเรียนเชฟวิสโซลูชันอย่าพอยซี่พอยเนาะองค์ในเรื่องเราเราคุณน่าจะเรียน POLC โซบีอะดูกล้องตรงนั้นเนาะเราอะไรอย่างเดียวเอาแบบนี้ที่
Now, I'm going to be your LC linear with G like it. You will see a Matica, you call it. No? Right, Chica Sima Kangway, the word of our POLC is a little bit, causing me that we call it. No, yeah. Hello? Who are she eating about Sadi Yaka? No, management, have we met? Who got on it? She eating like the bureau, like how you say, Yay, no, culture one, the bureau, and when you have allowed it.อีซวยไปเนาะเออตู่ပြောနေတာကဒီထိုက်တန်းစီမံခန့်ခွဲလို့ရှိမယ်အလယ်လက်စီမံခန့်ခွဲလို့ရှိမယ်ပုံမှန်စီမံအုပ်လုပ်လှုပ်ရှားတယ်လို့ရှိမယ်เนาะဒီ၃ချက်ကိုပြောလိုက်အဲ့တော့ဟုတ်တော့မန်နေဂျ်မန့်နေလို့เนาะနောက်ပိုင်းမှာဇာတ်လေးတွေမှာပါတယ်ဗျအဲ့တော့အဓိကဥဆောင်တဲ့လူကဘာတွေလုပ်အောင်လဲဆိုတော့ဒီကော်လက်တင်းဒေတာဆိုတဲ့အချက်လက်တွေစုဆောင်အောင်မယ်เนาะ Possibility, study and reviewing. No, Logan was talking of DRA. Take that, who's on the media? Do they see that? No, or you have to tell that you are not with your father, DRA. No, Kongyazi, do well. No, Kongyazi, do they come out yet? Come out every day, do they work out?เออก็ถ้าเราอยู่เราเอามาอังกฤษอยู่ตรงนั้นเนี่ยเนาะฟอกัสติ้งเออตัวเดียวขั้นมาแล้วเนาะอ่ะแพลนนิ่งอ่ะซีซั่นส่วนที่เป็นสําคัญน่ะครับเนี่ยดีมาเลยเนี่ยเนาะเนาะเป็นนัมเบอร์เป็นการ์ดดีมาที่เราสัตว์ที่เนี่ยตู้เราไปจับดีเราเลยเนาะเป็นที่1 2 3เราเช็คต่อเนาะ3เราครับ3เราแก มันนี่มันไปเกยอยู่รู้มีนับไปสิเลยป่ะเออเฮาเนี่ยเปียเนาะไอ้นี่ว่านี่นับไปเลยแล้วป่ะทีนี้รู้ป่ะเบิกอยู่ซวยแล้วโหทีนี้รู้ไปได้ซะแล้วก็เบิกอยู่ซวยตัวซาวชุบไปไอ้ไกลปอนี่แล้วเปียเนาะเออพิษไหนรู้สิเนาะกูชื่ออันนี้กว่ากูเว้ยเปลี่ยนพี่รอเอากันนี่ดีโอเลย 1เมโซเนี่ยโฟเมโซเนี่ยไอ้โหลนี่ปวกกูนี่สัมมนาดิออกดาดิเต็มมาเลยเนาะเทศสัมมนาซะเลยมามาเปียเทศสัมมนาซะอยู่เพจ1เพจ1ไอ้โหลนี่มาเลยเออซะเลยเดี๋ยวจะซะมามาเปียสัตว์จริงดีกูก็ไล่อ่ะเนี่ยมาตะนายงแล้วตีอ่ะเนี่ยไอ้โหลมามาเปียเดี๋ยวจะเพจ1เลยหมอกเปียมาติกาเปียกูเนี่ยแค่เนี่ยน้องมาเพจ1มาเปียเออแล้วเพจ1เอาดิเอาดิเดี๋ยวเพจ1มามาวันดาดูเอาดิเดี๋ยวดูเปียโอเคไอ้โหลนี่ไล่ดีไล่ ผมเปล่าดีมั้ยเนาะดามาดิกาอ่ะเนี่ยดามาดิกาดาเพจ1เอาไปเลยเพจ2อ่ะรู้สึกมามาเลยโกโก้ษะได้นานดีเออษะได้นี่ไอ้โหลนี่ปัดตัวไล่จับเนาะคุณมาเปล่าก็ก้องเอาดีเปล่าเนาะนะมาสัมมนาดิไม่ป้อยเลยอ๋อดีตะเพียๆกว่า ที่ได้สาเล่นเนี่ยว่าเราเนี่ยโหดีชื่อไรกันนะอธิกะก็รู้อยู่อันนั้นน่ะว่าเราชื่อนะครับ35รอบชื่อเนาะแล้วเราชื่ออ่ะนะเดี๋ยวเรา35ต้องเสร็จแล้วชื่อตัวกันนะมีอยู่ดิเว้ยจ้ะก็รู้อยู่มัดตั้งปုံสันญาสุตะตะผิดไปเนาะเออกูจะรอ35นะ35 ต้องเสร็จชอบอะไรไม่ผิดหรอกแล้วเราโหเสียเลยเนาะเอานอกต้องเสร็จทุกจ้ะก็47รอบกว่ายอมสามเนี่ย47รอบมาเอ๊ะฟิวดิซิมันเนี่ยมาตั้งปုံสันญาณคือเนาะ47รอบยอมเออเสร็จจ้ะก็50 60รอบมาတော့ วันนั้นที่มาตั้งปုံสันญาณขึ้นเนาะอ่าส่วนตัวดีกันน่ะอ๋อนอกซ้อมมาบ่สิเหมือนซะบรรณาอีเนี่ยม้วนซินมาตั้งปုံสันญาณที่มาเราซ้อมเนาะ
ဒီ management ออกมาเลยตัวอายิเป็นนมัสสิริตัดตัวเนาะครับนมัส 5 6 management ออกมาเลยสิพี่รอดีดีแบบโหตัวนมัส 15 ออกจ๋า administration ဆိုပြီးတိကျတက်တက်ရှိပါတယ်เนาะအခု management ออกมาနမတ် 3 ကနေပြီးတော့နမတ် 15 ဒီတော့ဖြစ်တယ်เนาะครับ အဲ့တော့ဒီမှာသူကဆက်ပြီးနံပါတ်5မှာပြောတာတော့ခုနဘတ်ဂျက်ရီကွန်ထရိုးတဲ့เนาะငွေကြေးဆိုင်ရာထိန်းချုပ်မှုဆိုပြီးတော့ပြောလိုက်အဓိကနောက်တစ်ခုကမတ်စတာဘတ်ဂျက်เนาะအဓိကဒီခံမှန်းကိုကြားစည်းတို့ကတော့နံပါတ်5ပြောလိုက်အဲ့တော့ပြီးတဲ့အခါကျမှာနံပါတ်6ကျမှာအဲ့ဒီငွေကြေးတွေအတွက်ကွန်ထရိုးစနစ်ဆိုပြီးတော့ပြောလိုက် อังกฤษโหหาได้กวดขึ้นไล่อาจารย์จบปัดไปเลยเนาะตู่ดาเฉยนี่ดูไล่ผัดนี่จิตาได้สายเนาะตัวดีหาก็ไงๆอังกฤษโหผัดหาได้สาวอู้ก็ประมาณโหอนิสัตว์ก็เปลี่ยนน่ะเนาะเออประมาณโหอนิสัตว์เปลี่ยนแล้วตะชู่หาโหภาษาเปลี่ยนได้แค่ๆนี่ดิไดยอนี่ฤตะโยผิดนี่ผัดเนาะเอออาจารย์ดูอังกฤษสกะลงหมดดิอธิกดูภาษาเปลี่ยนได้ชื่อเฉ็ดนี้ดิไล่เนี่ยโหน้าเลย အော်နံပါတ်5ကတော့ဟိုဟာဒီလုပ်ငန်းလမ်းကြောင်းမမှားပါဘူးဘေးမရောက်ပါဘူးเนาะတွေးမဖြူပါဘူးဒီဒီရေးရှင်းတွေကတွေးဖြူသွားရင်เนาะမူလလမ်းကြောင်းကနေဘေးရောက်သွားပြန်เนาะတမျိုးတစ်ခုဖြစ်သွားရင်ဒီဒီရေးရှင်းဆိုပြီးတုံးတာเนาะအဲ့လိုဖြစ်ရင်ချက်ချင်းအပေါ်ကိုတင်ပြပါဘူး ရပိုတင်းဆိုပြီးတုံးတာเนาะဟိုကခုနကတည်းကတော့အဆင့်ဆင့်နေပေါ့เนาะထိတ်ကရှိမယ်အလဲရရှိမယ်အောက်ဆုံးကရှိမယ်အောက်ဆုံးကများဆုံးအွေးဖြစ်တယ်အွေးဖြစ်တာနဲ့အလဲကိုပို့မယ်အလဲရနေထိတ်ကိုတစ်ခါချက်ချင်းပြအမောင်ရအောက်ဆုံးအဆင့်ရနေပြီးတော့ထိတ်ဆုံးကိုချက်ချင်းအဲသတင်းတင်တင်လိုက်တော့မှခုနထိတ်ကထိတ်တန်းစီမံခန့်ခွဲလို့ရအပြင်ပြီးတော့အောက်ကိုအဆင့်ဆင့်ပြန်ညွှန်ကြားမယ်အဲ
เออดีวิเอชั่นตัวที่ว่าอยู่นั้นจะมาเนี่ยเบรกถอดออกครับพอพี่ส่วนไอ้เรามาอะไรอยู่มันจะมอนิเตอร์ไลน์อยู่ป่ะเนาะมอนิเตอร์ไลน์ส่วนไลน์ที่เรานั้นน่ะหมดเตะอ๋อสร้างแจ็คที่ชื่อเยอะสวยเตะอ่ะอ๋ออะไรอยู่เตะหมดด้วยเนาะก็บาชิอ่ะเลยสรุปแล้วสุภาพพิเศษสุดเลยเนาะเอออเมียหมดอทุอเมียชื่อเนาะ อ่าดูเนี่ยสิมาอะไรทุกเนี่ยได้หมดคอนโทรลหรือเปล่าเนาะเทคโนโลยีจะสิมาเราเอาว่าโอ้เสียงนี้น่าจะอย่างนี้ได้เลยเนาะเอาอังกฤษอยู่ในทะเลอยู่ไรเนี่ยอยู่ว่าไอ้ก็ที่เราดูว่าทีนี้เอาโอ้น่าจะเอาตัวกูน่ะ POS มาตัวดีเอ็มเอสซีสูงมาเลยโอ้มันมีด้วยเนาะดีเวียชั่นดีโอดีมาเลยเนาะมอนิเตอร์โอ้อันมาเลยเนาะสุภาพพิเศษโอ้ S มาเลยคอนโทรลสี่มาเลยเนาะไอ้เราพูดว่าพีโอเอลซีโลเว่ก็มามีเลยว่าตัวจ้าบอกนายน้องเพื่อพีวอร์ดเปลี่ยนเต้าบุลูกอะไรเนาะเช่นเลยเนาะนั่นเรียนเรียนบุเนาะไอ้เราพูดว่านายน้องโชว์วันนี้ปีโชว์วันนี้พีวอร์ดเลยตัวพีวอร์ดเลยตัวอย่างเดียว DMSC เนี่ยลูกว่าอยู่ตรงจ้าเลยเนาะเราพูดว่า POLC อะไรบอก สามีอะก้องเดียวพอเราเนาะพอในนี้เนี่ยคุณน่ะตัวพี่ผู้ช่วยเนาะดีดีแอมเอสซีเนี่ยอย่างว่าเนาะเพราะว่าดีเลยสิสุยากะอะไรคงจะอยู่ป้อนในเด็กตัวชิบเนาะแล้วก็อย่างที่เราดูเตะเนี่ยตัวพี่ว่าเราดีเนาะ
เนาะ AMS ดูตั้วနေတာဒီ DMS နေတူตั้วနေတာเนาะအဲ့တဘောတရားလေးเนาะဒီက deviation เนาะ M က monitoring S က supervision C က control เนาะအဲ့ဒါဆိုရင်နံပါတ်၈အချက်သဘောပေါက်ပြီချင်းတယ်ဗျာเนาะအဲ့တော့နံပါတ်၉ကြတော့ဟော motivation ဆိုပြီးတော့စိတ်အားတက်ကြွားအဓိကလုပ်ငန်းမှာပြောပြရအောင်နော်အဲ့တော့ပြောပြဖို့အတွက်အောက်မှာလည်းအဲ့ပြောပြမယ်လူတွေကဘယ်လိုတွေလဲဆိုတော့အဲ့ပြောပြမယ်စကားပဲပြောပြမယ်စကားကနံပါတ်30မှာသူကရေးထားတယ်နော်အောင်မြင်ဖို့အတွက်ဘယ်လိုတွေလက်ထက်မှာရှိလဲအဲဝန်ထမ်းအလုံးလက်ထက်မှာရှိတယ်နော်ဝန်ထမ်းအဆင့်ဆင့်ဟိုကခုနပြောကလေးထိတ်ကလူကချပြလိုက်အလေရမှာလည်းတောင်းမရှိဘူးအလေကလည်းအဲနော်အောက်ကိုခါထပ်ပြီးညွန်ကြပြရအဲအောက်ကလည်းညွန်ကြတဲ့တိုင်းလိုက်လို့လုတ်ပြီးရင်အလေကိုပြန်ပြီးဒါတရေဖို့အလေရတယ်အပေါ်ပြန်ဖို့ဒါမျိုးကဘောနော်နံပါတ်30ကိုတော့တုံးတာနော်အားလုံးရဲ့လက်ထဲမှာရှိနေတယ်နော်လုပ်ငန်းအောင်မြင်ဖို့အတွက်အဲ့တော့တယောက်ချင်းစီကိုအဲ့စကားလုံးမျိုးတုံးပြရနော်ဟောနောက်7တကြတော့ဒီအင်္ဂလိပ်စကားလုံးလေးကိုကြည့်လိုက်ဆရာထက်တာဘုရက်ကိုလှုပ်ဆိုတာဘာသုံးတာလဲ scientific management ဆိုသုံးလိုက်ပါเนาะအဲ့တော့ဘာသာပြန်လိုက်တော့စနေတကြစီမံခန့်ခွဲမှုဆိုဘာသာပြန်လိုက်เนาะတွေ့ပြီတော့ဗျအဲเนาะ scientific management เนาะအဲ့ဒါနံပါတ်7เนาะအဲတော့အဲ့တော့ဘာသာပြန်လို့စနေတကြစီမံခန့်ခွဲမှုဆိုเนาะအဲ့တော့နမစနစ်ကြတော့ဘာပြောလိုက်လဲဆိုဝင်နှန်းတွေတက်ကြဖို့တုံ့ဆော်နေတာအဓိကကကောင်းမွန်မှန်ကန်စွာဥဆောင်ပိုင်းဆောင်းနေเนาะအဲ့ဒါကိုအင်္ဂလိပ်လိုဆိုတော့သုံးရတယ် trade of leadership เนาะအဲ့လိုလေးပဲသုံးရတယ် TRD ID trade of leadership ဆိုပြီးသုံးတယ်เนาะအဲ့တော့နောက်နမ73ကြတော့ဘာပြောလဲဆိုတော့ဥဆောင်ဥရပြုနေုံနဲ့ကိုမလုံလောက်ဘူးအမစတော့မနော်ကုလောင်ကြီးရပြုတ်နေတယ်မလုံတော့ဘူးနော်နံပါတ်14တော့ဘာပြောလိုက်အဲအသေးအကျမစိတ်ခိုင်းရဘူးနော်နံပါတ်14ကဘာပြောလဲအသေးအကျမစိတ်ခိုင်းလေနော်ခြေရနေစေစောကုဆောင်တိုင်းနဲ့ဆွမ်းရည်လို့လေနော်အဲ့တော့အင်္ဂလိပ်လိုတော့ to lead and not to drive နော်အဲအဲ့လိုလေးသုံးလိုက်အဲ့တော့အဲ့ဒီအားနဲ့ပတ်သက်ပြီးတော့နမ35ကအကုန်လုံးကိုပြန်ထုတ်လိုက်เนาะအဲ့လုပ်ငန်းဝင်ရဲ့နေရာကို improvement เนาะကိုလုပ်ငန်းရဲ့လုပ်ငန်းကိုပြီးရင်အဲ့ဒီနေရာမှာဒီလိုဆောက်ဦးတွေဆောက်တဲ့နေရာတိုင်းလေ safety first ဆိုပြီးရေးတာအဲ့ဒါကဘာလဲဆိုတော့ security ကိုเนาะအဲ့လုံလုံရေးရှိနေပြီပထမเนาะဘေကင်းရင်းဒီပူစားပေးဆိုတဲ့အသေးပြေ safety part ကလာ security ကိုပြောတာပါပြီးရင်ကိုကိုကိုဒီယုံကြည်မှုရှိအောင်စိတ်ခံစားမှုပေါ်ပြတဲ့အရာနော် set expression ဆိုပြီးတော့တုံးလိုက်နော်နောက်တစ်ခါအတိမတ်ပြုတယ်ဆိုတာနှုတ်နဲ့ပဲအတိမတ်ပြုဘူးစာနဲ့ပဲအတိမတ်ပြုဘူးကိုနော်အတွေ့တဲ့အခါမင်းတို့ကပေါ်တယ်ကွာဒီလိုမျိုးလေးပေါ်ဟဟာအကောင်းနေဒီလိုမျိုးလေးနှုတ်ကနေပြောပြရအဒီတိုင်းလေးမှန်တယ်အဲ့ဒါနှုတ်နဲ့အတိမတ်ပြုပြီးရင်စာလေးပါထုတ်ပြီးတော့ဟဲ့လားအာဂုံပြုမှတ်တမ်းပေါ်ပေးပါလိမ့်မယ်အဲ့ဒါပို့ပြီးတော့လုပ်ဆိုင်ကနေလေးပေါ့ဒါအတိမတ်ပြုတာဟုတ်အဲ့ဒီမှာအိုင်တလုံးကြံခဲ့တယ်ပို့နော် R E C O G N I T I O N ဖြစ်ရတယ်နော် recognition ဆိုဖြစ်ရတယ်တွေ့လားတရားနော် R E C O G N I T I O N နော်အဲ recognitionအော်ဒီမှာပြချင်းနောက်ဒီနိုင်ဆောင်ရွက်တယ်ဆိုတော့ဒါပြီးတဲ့အတိုင်းနေရာတိုင်းမှာရှိတယ်ဟုတ် coordination ရတော့နော် coordination ရတော့ဒီလုပ်ချင်တဲ့ပုံစံနဲ့တကယ်ဖြစ်နိုင်တာလည်းအများအားတော့ပြီးနိုင်ကြတယ်နောက်အဲ့လိုပြီးနိုင်တာကိုပြုတ်လို့တော့လေဆက်ွယ်ချင်း communication ရတယ်လို့နော်ပြီးရင်အဲ့ဒီဈာထဲမှာလည်းအဲ social responsibility ဆိုပြီးတော့ရေးတာအဲ့တော့ဘာသာပြန်လာတာလည်းလည်းကြိုးရပြ
ဟောဆိုရှယ်ကတော့လူကြီးရေးဆိုင်တော့မှန် responsibility ကတာဝန်ယူခြင်းတာဝန်ခံရဲ့ပေါ့နော်အဲ့တော့ခုရဲ့လူကြီးရေးနဲ့ဒီဆက်ဆံရေးဆိုင်ကအပေါ်တာဝန်ခံပြီးတာဝန်ယူပြီးလေနော်အဲ့တော့ဟိုအောက်ဆုံးကဟိုအောက်ခြေလုံနေတဲ့လူတို့ပြောလို့သူ့ဘောကခေါင်းဆောင်ကတာဝန်ခံပြီးနော်အောက်ကငါအဲ့ခေါင်းဆောင်အပေါ်ကနေခုနအလုပ်ရှင်ကတာဝန်ထပ်ခံအဲ့ဒီတော့အဆင်ဆင်းနော်အဲ့ဒါတာဝန်ယူပေးတယ်ဆိုတော့ social responsibility ဒါကိုတော့သုံးလိုက်တာအဲ့တော့နောက်တစ်ခုကတော့နိနာဆုံးကိုနိုင်တယ်တွေ့ရတယ်တာဝန်ရှင်စားအဲ့ဒါကတော့ဒီ RISK risk ကနိနာဆုံးကိုနိုင်ခြင်းကိုပြောတာနော် risk management ဆိုတော့သုံးလိုက်တယ်နော်အဲ့ဒါနိနာဆုံးကိုနိုင်ခြင်းကိုတွေ့ဖို့စီမံဖို့နော်အဲ့ဒါမှာအများဆုံးပျက်စီးနိုင်တာအဲ့ဒါကိုအနည်းဆုံးပျက်စီးနိုင်တာအဲ့တော့ဘာ maximum နဲ့ minimum ဆိုပြီးထုတ်လိုက်တာနော်အများဆုံးနဲ့အနည်းဆုံးပျက်စီးနိုင်တယ်အဲ့ဒါလေးတွေဟောတွက်ထားပါနော်သုံးဆုံးခံရတယ်အဲ့ဒါလေးကိုစီမံခန့်ခွဲလုပ်ငန်းစဉ်ညာလို့သုံးထားတယ်အဲ့တော့ဒီတော့ဟိုအဲ့ဒီမှာခုနှစ်ချက်လောက်ရှိနေတယ်ဗျာစီမံခန့်ခွဲလုပ်ငန်းစဉ်ညာပါဆိုပြီးတော့လေတိဘာဖြစ်မလဲဆိုတော့လုံငန်းဝင်နေရာပေါ်ဝင်ရင်တက်အဲ့ဒါနံပါတ်လေးတက်လိုက်ကြเนาะနှစ်ကဘာဖြစ်မလဲခုနကလုံငန်းဝင်လုံလုံကြီး security နှစ်ဖြစ်တယ်နံပါတ်3ကဘာဖြစ်မလဲခုနက self expression ဖြစ်တယ်เนาะနံပါတ်4ကဘာဖြစ်မလဲသိမှတ်ပြုခြင်း recognition ဖြစ်တယ်เนาะနောက်နံပါတ်5ကညီနိုင်ဆောင်ရွက် coordination ဖြစ်တယ်နံပါတ်6ကဆက်သွယ် communication ဖြစ်တယ်เนาะနံပါတ်9က social responsibility ဖြစ်တယ်အဲ့တော့နော်အဲ့တော့နောက်ဆုံးအချက်ကတော့မဖြစ်ဘူးလေ။ပျက်စီးဆုံးဆုံးနိုင်ခြင်းတွေကိုအဲကြိုတွက်ထားတာ။နော်။ကြိုပြီးတော့စီမံချမှတ်ထားတာ။နော်။အဲ့တော့နံပါတ်7တက်လိုက်တာဘယ်နှခုပြဖြစ်သွားလဲဗျာ။အဲ8ခုဖြစ်သွားတယ်။အဲ့ဒါအလုံးကစီမံခန့်ခွဲရေးကြီးလုပ်ငန်းစဉ်ညာ။နော်အဲ့ဒါလေးကိုညင်းထားလိုက်ပါဗျာ။နော်။စီမံခန့်ခွဲရေးကြီးလုပ်ငန်းစဉ်ညာ။ဆိုတော့ဟိုက8ချက်စလုံးပေါ်မှာ။ဟုတ်ဗျာ။ပြောရဲစီမှာနားမလည်တာများရှိသေးလားဗျာဒီတော့ကဟိုဒီဘက်ကဇေယျဟုတ်လေဟိုသုံးချက်တည်းကြတော့အချင်းချုပ်ပြီနော်ဒီဘက်မှာအရှည်ကြီးဟာဘုရားဒီလိုရှိနေတာလေသဘောပေါက်အဲ့တော့ဒီအရှည်ကြီးကိုပြန်ထုတ်လိုက်ရင်ဒီဘက်ကဇေယျကလူရင်းပဲဗျာနော်အဲ့တော့ဒီဇေယျလေးကဘာကြော်လဲဆိုတာသိအောင်ခုနဒီဘက်ကစာသေးတွေကိုဒီလိုဖတ်ပြလိုက်နော်အဲ့တော့အဲ့တော့နောက်ဆုံးတစ်ချက်ဒီ administration ကိုကဒီဘက်မှာလည်းအတူတူဒိတ်ပဲဖွင့်လာပါလေဗျာအတူတူပဲဒီဘက်မှာလည်းအဲ့ဒီဒိတ်ပဲတိုင်းကိုကြီးတာအဲ့တော့၄တောင်ကွက်တဲကဒီဇရာတဲ့ဟာလေးကိုပဲဖတ်လိုက်ပါဗျာเนาะအဲ့ဒါပို့ပြီးတော့ရှင်းပြီးပို့ကောင်းတယ်เนาะအဲ့တော့ administration စီမံအုပ်ချုပ်တာကိုဟောဘာတွေပြောလာလဲဆိုတော့ဘူဝါရာတိုင်းလုပ်တာတဲ့ပထမတစ်ချက်ကเนาะလုံထုံးလုံးဒီတိုင်းလုပ်တာတဲ့เนาะဟောဒီရုံးစားတဲ့ပုံစံတွေတိုင်းလောက်တာတဲ့နော်အဲ့တော့ရှေ့ပိုင်းတွေကအကုန်လုံးကလာပါလေဒီဘောင်းတွဲရတယ်စီမင်းစီကအတွင်းကတွေ့စနစ်တကျကလောက်တယ်အဲ့ဒါကိုအကောက်ဖက်ပေါင်းဆောင်ရွက်နော်အဲ့တော့ဘောင်းမလုတ်ဘူးပေါ့နော်လောဘောင်းလုံးကြီးမလုတ်ဘူးသူပြောချင်တာနော်ဒီစီမင်းစီကလည်းမလုတ်ဘူးနော်အဲ့ဒါကိုကရုံးစားနဲ့ဟိုအခြေကြီးတာတို့ကိုချောက်ပြလို့ရှိရင်လုံထုံးလုံးဒီအတိုင်းအောင်မြင်အောင်အကောင့်ဖယ်ပေါင်းဆောင်ရွက်တာကိုစီမံအုပ်ချုပ်တာနော်အဲ့လိုလေးအချင်းချင်းပတ်လိုက်ရင်ပိုကောင်းနော်ဘာဒီအတိုင်းလုံထုံးလုံးဒီအတိုင်းလုပ်ငန်းအောင်မြင်အောင်အကောင့်ဖယ်ပေါ်တာနော်အဲ့ဒါစီမံအုပ်ချုပ်တာနော်အဲ့လိုလေးပတ်လိုက်ရင်နားလည်ပေါ်မှာရှင်နော်လုံထုံးလုံးဒီအတိုင်းလုပ်ငန်းအောင်မြင်အောင်အကောင့်ဖယ်ပေါ်ဆောင်ရွက်တာအဲ့လိုအချင်းချင်းပတ်လိုက်ရင်စီမံအုပ်ချုပ်တဲ့အဓိပ္ပာယ်ကိုပေါ်တော့သူစားတဲ့အတိုင်းဆိုရင်ရှေ့ကြီးမှတ်ရခက်တယ်နော်ဒါကဘယ်ယုံဆိုတာယုံသုံးနေတဲ့သက္ကတုံးအရှင်များတို့ကဖတ်ကြည့်ယုံစားများပုံစံများမှတ်တမ်းများစာရွက်များအမိန့်စာများသွန်ကြားချက်များဟာဒါကလည်းအများကြီးပဲရှေ့ကြီးပဲနော်အဲ့အဲ့ဒီဟာတွေကဟိုတပည့်တော်တို့ပ
ီးခဲ့တဲ့လေကိုဗစ်ကာလမှာသတင်းစာထဲမှာထွက်တာလေကိုသိတာအာမှန်ကြားသွားအဲဘာသွားအဲ့လားမြစ်တာပါလေရက်ခံသွားအကြောင်းသားဟာဆုံးတာပဲနော်အများကြီးပဲကောင်းစင်တယ်ဒါပေမဲ့အဲ့ဒီအရာကဘာဖြစ်လို့ဘာလို့ကိုလဲအောင်မြင်လုပ်ငန်းအောင်မြင်အောင်အကောင့်တွေပို့ဖို့အတွက်ဆောင်ရွက်တယ်အဲ့ဒါလေးကိုစီမံအုပ်ချုပ်တာဟုတ်ပါတယ်နော်အဲ့တော့အဲ့ဒီမဲ့ဆိုလို့ရှိရင်ဒီဒီလုပ်ငန်းကခုနပြောတဲ့ညွန်သားချက်ကြီးဒီအကြောင်းကြားချက်ကြီးလက်လိုက်ထုတ်ပေးနေတော့ပြီးရင်ပြန်လက်ခံတယ်အောက်ကမှတ်တမ်းကိုပြီးရင်ပြန်ဆက်လိုက်တာထုတ်ဒါကအဲ့ဒီမဲ့ relation ရဲ့လုပ်ငန်းနော်အတူကဒီတက်လာတဲ့အမှတ်တရပြတ်ပြီးတော့ဇက်လိုက်အကြောင်းကြားညွန်သားစာတွေထုတ်ပြီးတော့အခုလုပ်နော်အဲဒါဆိုရင်ဒီမှာအုပ်ချုပ်တဲ့ဘောပေါ့ပေါ့အတူကလည်းအရေးကြီးတယ်အရေးကြီးတဲ့အတွက်အခုပဲကြီးအရင်တော့ကဟိုအမျိုးနေရာကိုထွေထွေအုပ်ချုပ်ကြီးဌာနကိုသားတာဘူးကြီးတဲ့ရောက်ကိုပြန်ချွေအဲအဲ့ဒါအရေးကြီးမှန်းသိတာနော်အဲ administration ရဲ့လုပ်ငန်းနော်အဲ့ဒါကြီးဌာနလုပ်ငန်းတွေအဲ့လိုဒီလိုဘောမျိုးရုံးတာနဲ့ဆက်ဆက်သွားအောင်ကိုပြန်စားတော့ဆက်အောင်ဘယ်အောက်မှာသားကလေးနော်အဲ့တော့အဲ့တော့ဒီဇာတ်နဲ့ဒီဘက်ကစာပေါ်ဝင်ဒီလိုတော့အဲ့တော့မှဒီဘက်ကအောက်ကိုပြန်ကြည့်တယ်ဗျာဒီဘက်ကပေါ်လာတဲ့အချက်နော်စာမျက်နှာတစ်ကအချက်အဲ့တော့မှပြန်ကြည့်လိုက်နော်အဲသူကအကွက်လေးနဲ့ရှင်းတာနော်ဒီဒီဇာတ်ကိုစာမျက်နှာတစ်ကပြန်ပေါ်တယ်နော်ဇာတ်လေးနဲ့သူကကန့်သုံးကန့်လေးပြတယ်နော် Situation A Present လက်ရှိပြဿနာခြေနေဟုတ်ပြီ။နောက်တစ်ခါအဲ့ဒီဟောခြေပြီးဆောင်ရွက်ပေးရ။အဲ့တော့ situation B နဲ့ပြောလိုက်ရဲ့အနာဂတ်တွင်ရှိလာမယ့်အခြေအနေ။ဟော။ဟောအကန့်ဆုံးကလေးကြား။အဲ့တော့ပြလိုက်တော့ဒီကတော့ before training ကိုအင်္ဂလိပ်လိုပြောလိုက်ချက်။လက်ကျင့်သင်ကြားမှုတစ်တိုင်းဒီစစ်ဆေးခြင်းကိုပြောလိုက်အဲ့မှာနံပါတ်လေးတွေတက်လိုက်ကြ။နံပါတ်လေးတွေတက်လိုက်ရင်ဟောဘာထွက်မလဲဆိုတော့ no information တက်ဖြစ်သွား။ဟော no unskilled ကနင့်ဖြစ်သွား။ unknown ကသုံးဖြစ်သွား။ဟော best condition ကဒီဖြစ်သွား။ဟောအဲ့တော့သူ့ရဲ့ဒီစတဲ့ဘက်ဒီဘက်ဆိုတော့ပြန်ကြည့်လိုက်အဲ့ဒီတိုင်းလေးတွေဒီလိုနံပါတ်စင်လေးတက်လိုက်နော် information ဖြစ်သွားမယ် scale ဖြစ်သွားမယ် known ဖြစ်သွားမယ် good condition ဖြစ်သွားမယ်ဟောအဲ့တော့ဒီဘက်ကဒေးချက်ကိုဒီဘက်ကဒေးချက်ကိုဖြစ်အောင်ပဲဟော situation A ကနေ situation B ကိုဖြစ်လာဖို့အနေနဲ့မှာခြေနှီးဆောင်ရွက်ပေးရမယ်အချက်တွေဟောအဲ့တော့ပထမဆုံးကသတ္တရီကိုအတာပြလိုက်လို့ဒိတ်ကျင်သင်ကြားခြင်းနော်ဒိလာသိကူခြင်းနော်အဲ့လိုပြီးတော့ပြလိုက်အဲ့တော့တကယ်တော့ဟောက project ဆိုတာဟောက timeline စီမံချက်တာကိုပြောတာပါဗျာနော် project ကဘာလဲဗျာ timeline စီမံချက်တာနော်ဒီမှာတိတိဆိုတာမှာသာလန်းကိုပြောတာပါဗျာနော်တိတိကဘာလဲသာလန်းကရေးသားခြင်းပြောတာနော်အဲ့တော့ training ကဘောအပေါ်ကပြောတယ်ဒိတ်ကျင်သင်ကြားခြင်းအတူတူပဲဗျာနော်ဖိနေတယ်အဲ့တော့စီမီနာကြဖို့အောက်ကဘာသာရပ်ဆိုင်ရာသွေးလေးမှုလာပြုလုပ်ခြင်းနော်အဲ့ဒါအလားပြန်လေးအင်္ဂလိပ်လေးဘာသာပြန်လေးတွဲဖတ်လိုက်ပါဗျာနော်စီမီနာကဘာလဲဘာသာရပ်ဆိုင်ရာသွေးလေးမှုလာပြုလုပ်ခြင်းပါဗျာအဲ့တော့ဒီစတားလေးနဲ့ဖိနေရတော့အပေါ်ကဒိတ်ကျင်သင်ကြားခြင်းနဲ့ဘာဖြစ်မလဲဒီလားစီကူခြင်းပါစီမံရေးစီမံချက်တရားတော့ project ပါဗျာနော်သာရမ်းကြရေးသားခြင်းဆိုတာက thesis ပါဗျာနော်ပေါ်ပေါင်းဝဲဆောင်ဝဲလုပ်ကြင်ခြင်းနော်စာရှိသူဖြစ်အဆက်ဖွဲ့တော့နော်အဲ့တော့အောက်ကကဗမာလိုအရင်ဖတ်ကြည့်လိုက်အနာဂတ်တွင်ရှိလာမယ့်အခြေအနေများကိုခြေစည်းပူညီပေးခြင်းဖြင့်ရရှိလိမ့်မည်အဲ့လိုပြောတာ impact ဒီခြေစည်းဆောင်ရွက်ခြင်းတွေပြလိုက်ရင် will have ပြုလိုက်သူ change တောင်းရင် from situation A မှ situation B
management
အပလန်နေကိုက organization အဲဒါကဒီရင်စီကဘုံဘုံလေးနော်ကိုကဒီရနဲ့ကွာအဲ့တော့ကွာနေရင်လမ်းကြောင်းကိုပြီးသွားဖို့ဆိုရင်ဒီဘက်ကတပြုတ်လို့ပြောတယ်နံပါတ်၈ကပြောတယ်ပတ်တယ်ဘာအချက်နဲ့သွားလဲ DMFC နဲ့သွားမယ်နော်ဒီဘက်မှာလေ DMFC ရုပ်မှတ်ခိုင်းတာနံပါတ်၈ရဲ့အောက်ဆုံးဒီကဘာလဲဗျာဒီဒီရေရှင်တွေ့ပြသွားပြီအဲ့ဒါကိုမော်နီတိုရင်းလုပ်တယ်ဟောမော်နီတိုရင်းလုပ်ပြီးတခါထပ်ပါလို့တယ်စူပါဗေးရှင်းပေးမယ်ပေးပြီးတဲ့အခါပါလို့တယ်ကွန်ထရိုးလုပ်တယ်ဟော DMFC နဲ့သွားမယ်အဲ့ဒါဆိုရင်မန်နေဂျမန့်လုပ်တဲ့အတိုင်းလမ်းပြန်ဖြောင်းပါတယ်ဟောလက်ရှိဒီအစိုးရသွားနေတာ DMFC နဲ့သွားနေတယ်ဟောအဲ့လိုလေဒါမြင်သွားတယ်မန်နေဂျမန့်အဲ့တော့အောက်ကတော့တပြုတ်လို့ဒီခေါင်းဆောင်မှုရဲ့အခြေအချင်းတွေကိုပြောလိုက်ပါလားเนาะအဲ့တော့အဲ့ဒီခေါင်းဆောင်မှုရဲ့အခြေအချင်းတွေကိုတပြုတ်တော့တခါလဲဒီမှာလေရောက်တော့ဆံမျက်နှာဒီဘွာလောက်ကိုပြန်လိုက်15လောက်ကိုပြန်လိုက်ဆံမျက်နှာ15လောက်မှာဒီလားချက်ဆိုတာလေးတွေ့တယ်เนาะအဲအဲ့ဒါလေးတခါလဲပြီးတော့အောင်လေအဲ့ခုနပြောတဲ့အချက်တွေကဒီထဲမှာအကုန်ပါသွားပြီเนาะဒီလားကျေကူဆောင်မှုရပြုခြင်းเนาะအဲ့တော့ကိုကတက္ကသိုလ်အခြေအနေကိုလည်းသိမယ်အနာဂတ်လမ်းကိုလည်းသိတယ်အဲ့ဒီလမ်းကိုလည်းကိုယ်တိုင်ရှောက်ဘူးဘောကိုလည်းလမ်းပြအဲ့ဒါဒီလားရှိပဲလို့ဒိတ်ကွန်เนาะကုစားတွေအတိုင်းကိုပြုလို့စကားပြောကြလို့နားလဲအောင်ပြောရရင်လက်ရှိအခြေအနေကိုသိတယ်နောက်ဖြစ်မဲ့အခြေအနေတွေပွားမဲ့နေထားကိုလည်းသိတယ်ကိုယ်တိုင်လည်းရှောက်ဘူးဘောကိုရှောက်ဖို့လည်းလမ်းပြတယ်အဲ့တော့ပြောမယ်အလီလာရှင်ဟောအဲ့လိုစကားလိုပဲပြောလိုက်ပါဗျာလက်ရှိအခြေအနေကိုသိတယ်နောက်ဖြစ်ပါကိုလည်းသိတယ်ကိုယ်တိုင်လည်းရှောက်နေတယ်သူများကိုလည်းလမ်းပြတယ်ဟောအဲ့ဒီ၄ချက်ရှိရင်ဒါလီလာရှင်ဟောအဲ့ပြောအောင်ဆုံးတစ်ချက်ကဦးလီလာရှင်လုပ်တဲ့လူကဘုံပင်ရာဇူးတဲ့အခွင့်အာဏာကြီးမလိုဘူးတဲ့ဟောဒါပဲလို့လည်း motivation ပဲဆိုတယ်နော်စေဆိုခြင်းဥဆောင်နိုင်ခွင့်ရှိခြင်းနော်အဲ့တော့ तू ဟောဒီဘေးရှင်းအတွက်ကိုအောက်မှာကွာအချက်တွေပြောလိုက်ပါဘာချက်နော်ဥဆောင်မှုရပြုမဲ့ခေါင်းဆောင်မဲ့လူတွေဟောဒီဘေးရှင်းဘာချက်ပြောလိုက်ပါနံပါတ်၁ကခေါင်းဆောင်မဲ့လူတွေအချိန်ကြီးကဆိုအော်တိုခရက်ဒစ်နော်အော်တိုခရက်ဒစ်ကဘာလဲတိကျဆိုတာဖိတ်ထုတ်နော်အဲ့ဒါကသူရဲ့ကမ္ဘာစက်မှာအဒေါ့ဖြစ်တယ်လားပုတ်ထုတ်ခဲ့တယ်ဒီဒါပေမဲ့နိုင်ငံရဲ့အားသာချက်တွေလည်းအဲ့ဒါဖြစ်တယ်လားဟောဘယ်လိုအထုတ်ကွာအော်တိုခရက်ဒစ်နဲ့အထုတ်ကွာဟောအဲ့ဒါကိုသင်ချက်ကထိထုတ်ခြင်းဟောဟောအဲ့မြန်အောင်ဥပမာလေးပြလိုက်ဟောနောက်တစ်ခုနံပါတ်2ဂျူရီယိုခရက်ဒစ်ဟောဂျူရိုခရက်ဒစ်ဆိုဥပမာလို့ပြောလာဗျာအဲ့အဲ့ဒါကိုအင်္ဂလိပ်ဝင်ကဂျူရီယိုခရက်ဒစ်ဆိုတာဒီလားဟော B U R E A U ဒီရတယ်ဒီရတယ်เนาะယူရီယိုခရက်ဒစ်ဒါပေမဲ့ဗမာရီကတမိုက်တော့ယူရိုခရက်ဒစ်ဆိုတာပြန်လိုက်เนาะဥရဝင်ရတဲ့ဘက်ကပြီလို့အဲ့ဒါကအင်္ဂလိပ်ခေတ်ကအင်္ဂလိပ်တွေရဲ့60%ဘာသာအုပ်ချုပ်ရေးလို့ဟဲ့လားဘာအုပ်ချုပ်ရေးလို့အဲ့ဒီကြီးနဲ့အင်္ဂလိပ်ကအုပ်ချုပ်သွားတာပါဗျာเนาะအဲ့ဒါကိုဘာခေါ်လိုက်လဲယူရိုခရက်ဒစ်ယူရိုเนาะယူရီယိုခရက်ဒစ်ဆိုခေါ်လိုက်ပါเนาะအဲ့တော့နံပါတ်3ကြတော့ပေါ်ချင်းတော့သူကတော့အတိနဲ့ကြွလို့ရှိတဲ့သင်ကြပေးတယ်เนาะအဲ့အရာတွေကတော့အခုလက်ရှိဒီပညာကျောင်းတွေပြောတာเนาะဒီပညာကျောင်းတွေကအတ္တဘဝကျောင်းကျောင်းတွေကပေါ်ချင်းလုပ်ကြတာเนาะဟောအတ္တဘဝကျောင်းကျောင်းတွေဒီပညာတက္ကသိုလ်တွေလက်တွေ့ပေါ်ကအသုံးချရမှာလို့သူကပေါ်ချင်းနေတယ်သင်ကြပြတာဒီเนาะအခုတပည့်တော်ကလည်းဒီသင်တန်းကတော့ပေါ်ချင်းလုပ်ကြတာဟုတ်ဒါလည်းတွေ့သင်္ကြန်ပြတ်တာပြီးတော့အသိဒါ coaching လုပ်တယ်ပြောလို့ကဲနံပါတ်၄ကဟုတ် prismatic ဟုတ်ဩဇာတိတ်ကမနဲ့ပြည့်စုံမှုဟုတ်အဲ့ဒါကလည်းအရေးကြီးတယ်ဗျအခုဒီမှာဘုရားကုံရေးစောင့်ရှောက်ရေးအခွဲပါအခုဒီကဆရာတော်ဥက္ကဋ္ဌဓမ္မကဒီဩဇာတိတ်ကမနဲ့ဒီဟုတ်ပြည့်စုံတဲ့အနေအထားအချက်လေးနဲ့ဒီလိုဒီလိုတွေလုပ်မယ်ဆိုဘာကိုဘေးရနေကိုကြီးပတ်ဖို့ဆောင်ရွက်တဲ့အတွက်ကိုဒီသင်တန်းကြီးဖြစ်လာတာမဟုတ်လားအဲအဲ့တော့ဒီ
charismatic order တက်ကမှပြည်တော်ဘလို့ရဘူးလားဗျာအဲလိုအပ်တယ်เนาะကဲနံပါတ်5ကတော့ democratic เนาะအခုပြောပြနေကြတယ် democracy ဆိုရဲเนาะအများဆန္ဒနဲ့ခံယူပြီးတောင်းရွက်တာเนาะအော်ဒီမှာလည်းအားနဲ့တဲ့အတာတဲ့ဖြစ်ပါဘူးเนาะအနေရာလိုက်ဒီ5ချက်စလုံးမှာအားနဲ့တဲ့အတာတဲ့အပုံရှိတယ်ဗျာเนาะအော်ဒီ navbar လုံးမှာအကောင်းဆုံးဆိုတာဘာမှမရှိဘူးเนาะအဲ့တော့ဒီလိုလက်ဗုဒ္ဓရဲ့သာဝနာမှာလက်တော်ဘုရားကသူ့တက်ရှိထင်ရှားပါလေသူ့ဝီရီးတွေပြညာတောက်တောက်ပြောသွားတယ်ပြောလဲပြီးရောနောက်ဆုံးကြတော့တန်ဃာကိုဘုရားယုံခဲ့တယ်လို့ဆိုဒီသာသနာကိုထားခဲ့တာတန်ဃာအလုံးရဲ့ဆန္ဒအဲ့ဒါဒီမိုကရေစီပြောတယ်တန်ဃာဆန္ဒကိုဘုရားမမောဆန်ဘူးเนาะတန်ဃာအဘို့ဘုရားဘုံဆန်သာဆိုတဲ့ခေါင်းစဉ်မရှိဘူးလားဗျာအဲဘုရားကအဲ့ဒီနှစ်ချက်သလုံးမျှပြီးတော့ထိန်းသွားတယ်သတိတင်တာနော်သူ့ရဲ့ဒီအမိတ်နေတဲ့ဝီကြီးတွေထုတ်ပြန်တယ်ဒါတပားချင်းရဲ့ဟောနော်ရှိနေစီးခင်းဒါပေမဲ့အဲ့စီးခင်းနေတဲ့အတိုင်းကိုတန်ဃာရဲ့အာဟုဘုရားကပြန်လိုက်လာတာရှိတယ်နော်အဲအဲအဲ့ဒီကကတတိယလိုဒီနှစ်ပေါင်း2565နှစ်တော့တည်တတ်လာတာဒီမိစနစ်ကြောင့်ဟုတ်အဲ့တော့အခုအောက်ကတော့ဒေးချက်ပြောလိုက်ပြီဗျာနော်လိုက်ရိုက်ပုတ်ခဲ့တယ်ပတ်ဖို့ဖြည့်စီပေးတယ်ကုအောင်ပေါင်းဆောင်ရတယ်ကုသားပြီးဆောင်ရတယ်နော်အဲ့တော့ဒီဟာကလည်းဒီလိုနောက်တစ်ချိန်ကျမှဆက်တော့နော်အောက်ကတော့ခေါင်းဆောင်ညီချင်းတွေကအများကြီးပြီးလိုက်ဟုတ်အများကြီးကပါတို့တို့ဆရာကြားလာတော့သင်္ကလာဆရာတော်ကြီးခေါင်းဆောင်ကြီးသင်ဆက်လာတာရှိတယ်။ဟာကြွားဘိုးကြားသနာပိခံဝိဘတ်ထောက်ဆုံးဒီမှာအကုန်လုံးပါတယ်။ဟုတ်အဲ့ဒီအချက်တွေကိုကဆွဲထုတ်လိုက်တာက14ချက်လို့ဖြစ်တယ်။ဒါပေမဲ့ခုနပြောတဲ့ဒီတယ်ကအကုန်ပါပြီးသားဟုတ်ခေါင်းဆောင်ကြီးပြန်ရှိတဲ့အဖြစ်ဟုတ်ကဲဒါတော့ဆိုရင်တို့တို့ဒီချက်ကြီးလာကြ啊